ဆုံးနေဒေဟာကြိုက်တာတတကိုဟိုဘာဖဖခွန်မာလို့ပြောလိုက်လေဖဖခွန်နေကိချင်ဒီပြောင်းနေနေသိမ့်ထားတယ်တိုင်းတော့မေချုံကြီးတော့ခြေရလားဆက်ရအောင်လို့ထားတယ်ဒီလောက်တော့ထူးရလွန့်ပြစ်လိုက်တော့ဟိုကောင်လေးဟိုမှာရှာနေနေတယ်ကောင်ကြီးကြီးပြန်ချိန်နေတော့ဘာကြီးဒီကောင်ကတော့ဟမ်ဘာဘာမပါလေမလေးယေไอ้ซาปิเน่มึงกะดิคนละตัวนี่คนเฮ้ยพี่แล้วเลยเตี้ยตะคูอยู่ลงมาจ้ะอืมแกเนี่ยก็มาอ๋อทําไมทําไมคนอ่ะพอเลยทําไมได้เดี๋ยวได้ตาเลยตาตาเลยตาคูบอกแกดิช็อกโกแลตช็อกโกแลတော်တော်တော့ဆောင်းမယ်ဆောင်းမယ်ညိုက်ရပါပြီကဲဝင်းနေရနေစပါပြီပြရှင်ပါသေးတက်ကြောကြောပြရှင်စွာချမ်းမြေ့စွာပတ်စံနေအများကြီးဘောစီပြီးတော့တူတွေလည်းစိတ်နေကားတွေဝယ်ပြီးနိုင်ပါစေပြရသူနဲ့ပြပါဟောဆောင်းမလားငါကတော့လည်းသားလို့ငါကလည်းသားလို့တက်စွမ်းခွန်လာအောင်Wow. Oh, it's a chocolate. Okay. Wow, what's that? Papa, do you want to? Papa, do you want to? Papa, do you want to?